ཕྲུ་གུ་ཀ་སོང་ད་ཅན། དཔལ་བཟང་རང་འཐུང་སྟེ་ཡོང་སེ། ཡང་འཛིང་མོ་བཏང་། ལྟོས་སང་། ནང་གང་མ་ཟི་ཐི་ལིང་བཅོས། ངེ་ནི་ཕྲུ་གུ་འགྲོགས་སོག་བསམ་སྟེ་མ་ཆུང་པའི་ཁེར་ཕིན། ཅི་ཨེ་དཔལ་བཟང་། ཅི་ཨེ། ང་ཞ་ཨ་མ་ཕྲུ་གུ་ཚང་ཀ་ནམ་ཚུགས་པ་སྲོག་གི་ནང་ཚེར་མ་མགོའི་ཀ་བོར་ཅེས་ཨིན། སྔུན་ལ་ཐུག་སྟེ་ཟེར་དཔལ་བཟང་། སྔུན་ལ་ཐུག་སྟེ་ཟེར་ཏེ་ཨིན། ད་མང་པོ་ངའང་ཐ་བ་མི་རག་ངའང་བཟོད་བསྲན་ཐུབ་པ་མི་རག་བཟོད་མ་ཐུབ་ན་ཅི་བཅོ་ཨིན། ཅི་ང་ཨི་ནང་ནེ་ཕིངས་ཏེ་བཏང་ཨིན་ཟེར་ཏེ་ན། ཅི་ཁྱོ་རང་ཚང་ཀ་ངའེ་ལྟོགས་ཅུག་ས་འཁྱག་ཅུག་ས། ཨི་ཞག་དང་འཛིང་མོ་བཏང་སང་། ལྟོགས་རི་སྐོམ་རི་ཡ་བོ་ནང་རྒྱལ་ཅེས་རག་ང་ད་དཔལ་བཟང་རང་འཛིང་མོ་བཏང་སྟེ་བཏང་སྟེ། ཁ་ཁུར་ཏེ་ཁུར་ཏེ། རྙོག་ཞིག་སོང་སྟེ་རག་ཨིན་ནའང་། སྡིག་པ་རིག་ཕྲུ་གུ་གཉིས་ཀ་ཞག་ཅིག་འགྲོགས་སེ་ཧན་ཏང་ཅིག་གྱུར་ཏེ་ལུས་སོག་ཇུ་ཇུ་དཔལ་བཟང་ཇུ་ཇུ་ཆང་པོ་གཅོད། ང་ཞ་ཨ་མ་ཕྲུ་གུ་ཚང་ཀ་བདེ་མོ་ཞིག་བཅོས་ཏེ་འདུག་བཅུག་ཞག་དང་དེ་ན་ཁ་ཚིག་པོ་མ་བཏང་དེ་ཅན། ཁྱོ་ག་བུ་ཚ་ཞིག་ཨིན་པ་སང་ཁྲོ་པ་གུན་ན་ཉམ་པོ་དལ་དོ་རིག་ག་ལེབ་འདུག་སྤྱི་ཚོགས་ནང་ཉམ་པོ་འགྲུལ་ཅེས་སི་ཕི་ཡ་ཆང་རམ་རིག་འཐུང་དགོས་འདུག་ཆང་རམ་མ་འཐུང་མཁན་གུན། ཅི་སྤྱི་ཚོགས་སི་མི་མན་ནོག་ཟེར་ར་ད། དེ་མི་གུན་ལ་ལྟོས་སང་དཔལ་བཟང་རང་ཨིན། དེ་ནང་དེ་ན་ཙམ་ཞིག་སྐྱིད་པོ་འདུག་ཙམ་ཞིག་མཐུན་འབྲེལ་འདུག་ནང་ཕི་ཚང་མ་ཙམ་ཞིག་ཡར་རྒྱས་སོང་སྟེ་འདུག་མིག་པོ་སང་ཕེས་ཏེ་ལྟོས་སང་། ཡང་དེ་ན་ཁྱང་རག་སྤེ་ར་མ་བཏང་། གཞུང་གི་པེ་ནེ་བཅོམ་སྟེ་ཡར་རྒྱས་བཅོ་མཁན་གུན་ཕྱུག་པོ་མན་ནོག་ཇག་པ་ནོག་ཇག་པ། ང་དེ་ཙོགས་བཅོ་མཁན་མན་ཧ་གོ། བཅོམ་ངེ་ཟེར་ར་མེད། གཞུང་པེ་ནེ་ངེ་ཟོ་ཟེར་ར་མེད། ཅི་དཔལ་བཟང་རང་དེ་ཕོགས་སོབ་པོ་གོད་ལ་མ་ཆ་ནང་པེ་ནེ་ལེབ་ན། ང་དང་ཡར་རྒྱས་ཆ་ཅེས་ཨིན་ནོག་པ། དོན་དག་པོ་ཅི་ཨིན་དེ་ཅན་ད། ང་ཟའང་མ་ཟ། འཐུང་ངང་མ་འཐུང་ཟེར་ཏེ་ན། ཟོས་པིན་ན་ད་ཅི་ཡང་རང་གཟུགས་པོའི་ཀ་ཐོང་ཅེས་ཤིག་ཨིན་ནོག་པ། ཕོགས་མང་ཆེ་བ་ཆང་རྐྱང་ཀ་འཐུངས། གཅིག་པའི་གྲོད་པའི་ནང་བཏངས་པ། ད་ཐོང་བ་ལ་རང་གཟུགས་པོ་བང་ཕུང་། རང་ངང་བང་ཕུང་། ཅང་ཐོང་བ་མི་འདུག་ག་འགྲིག་དེ་ཅན། འགྲིག་ཧ་གོ་རག་ང་། ད་ནི་ཕར་ལ་ངས་ཆང་བཅད་དིན། འགྲིག་ག་ཅི་སོང་ནོ། ཅི་ཡ་གོ་ཐམ་ཟེར། ན་ནི་ཁ་ཤས་ཟེར། འཛིང་མོ་ད་མ་བཏང་ཟེར། མདང་མང་སེ་ཐལ་ཏོག་འདུག་སོང་། ཡང་འཛིང་མོ་བཏང་སྟོག་ང་ཅང་ཡིད་དུ་མི་རག་དེ་རིང་ང་ཐོག་ནས་བདེ་ཆེན་ནི་མ་ཧྲ་ཏེ་འགྱོད་པ་བཏང་སོང་། ཅི་ཟེར་མི་ཟེར་བཏང་རག་ཧ། བདེན་ཏེ་བདེན། ཨ་མ་ཕྲུ་གུ་ཚང་ཀ་ངའི་སྲོག་བཏང་སྟོག་སྡིག་པ་རིག་གུན། ཨི་ཟུག་རིག་ཆེན་འདུག་ག་ནོག་པ་དཔལ་བཟང་། ཞི་ན་ཐུབ་པའི་ཁ་ཚིག་ཟེར་ར་ནོག་ཆང་ཅིག་མ་འཐུང་ང་ཉན་འདུག་ག་དེ་ནི། ཉི་མ་ཚེ་རིང་ལས་བཅོས་ཏེ་ན། ཕི་ཐོག་པོ་ཁང་པ་ལོག་ཟ་ནི། སྐོམ་སྐོམ་རིག་ཆ་ཅེ་ན་ཉམ་པོ། རམ་པེག་གསུམ་མ་འཐུང་ང་། ཁང་པ་ལོག་ཉན་ན་མི་རག་ཉན་ན་རག་ག་ངས་མི་འཐུང་ཟེར་ཏེ་ནམ་ལགས། ཧྲིབ་ཅིག་སྐྱིད་ནང་སྐྱིད་ཉང་ས་མ་རག་མི་ཚེ་བོ་ལན་ཅིག་ཅིག་སྐྱིད། སོང་ད་སྟེ་ར། A for anda, B for baganda, C for cicada, D for daku, daku. ཡ་ཡ་ཐུག་པ་འཐུང་ཡ་བུ་མོ་སྐ། ཨོ་ལེ། ཨ་ཆ་ཡ། ཡ་བུ་མོ་ཡ། ཅན། ཡང་དེ་ན་སྟོན་མོ་བོ་འཐུང་སྟེ་ཡོང་སྟེ་ན། མི་འཐུང་ཅེས་སི་དེ་རིང་རང་ཁ་ཆད་ཅོས་ཏེ། ཁ་ཟོད། ཁ་ཟོད། ཁྱོད་རང་སུ་ཡིན། ང་ཆང་མ་འཐུང་ཟེར་མཁན། ཅི་ཅོ་ན་ང་རང་ཐད་པ་ཡིན། ང་རང་ཐད་པ་ཡིན། ཨ་ཁུ། འཐུང་ན་ང་རང་པེ་ནེ་འཐུང་ང་། ང་རང་པེ་ནེ་འཐུང་ང་། ཁྱོད་རང་ཅི་ལ། ཁ་ཟོ་དེ་རྒྱབ་ཅོས་སེ་རྒྱབ་འདུག་གོག་པོ་ཡོ་ཡོ་ཉེ། ད་ཁྱོད་རང་ཐད་པ་ཅོ་མི་བཅུག་ད་མ་མང་པོ་སོང་། དེ་རིང་ང་པ་ལ་ཁྱོད་རང་ཐད་པ་ངས་ཅོ་མི་བཅུག་ཅོ་ཁོ་རང་ཅི་ཅོ་ཡིན། ཨི་ཕྲུ་གུ་གཉིས་ཀ་ལ་ལྟ་སེ་ཁྱོད་རི་ཁ་ང་མང་པོ་ཁུར་པིན། ད་ང་ཨང་བཟོ་ད་མི་རག་ང་ཨང་བཟོ་ད་མི་རག་ཅོ་ཁོ་རང་ཁྱོད་རང་ཅི་ཅོ་ཡིན། ཨ་བ། ཅི་ཅོ་ཡིན། ཅི་ཅོ་ཡིན་བ། ཧམ་པ་ཅོ་ལ་ཧམ་པ། ལང་ལོག་བཏང་ང་ད། ཁ་རོ། ཞག་དང་། ཡེ་རེ། ངའི་བུ་མོ་སྐ། ཨ་མའི་སྲོག་མ་ཅོ་ལོ་སེ་ག་སོང་ཧེ། ཤོད་པ་མ་ཅོ། མ་ཅོ། སོང་ད་སོང་སོང་མ་ཅོ། བདེ་ཆེན། འདམ་ང་མང་སྟེ་ཐལ་ཏོག་བདེ་ཆེན་དང་ང་ཡང་འཛིང་མོ་བཏང་སྟོག་ཇུ་ཇུ་བདེ་ཆེན། ད་ནི་ཕར་ལ་བདེན་པ་ངས་ཆང་བཅག་ཅེས་སི་བརྩོན་འགྲུས་ཅོས། འདི་ལན་པར་ང་བཤགས་པ་དང་། ཇུ་ཇུ་བདེ་ཆེན། ད་བཤགས་པ་མ་བཟུམ་ནང་འགྲིག་བཤགས་པ་བཟུམ་ཅེས་སི་ཡང་སྐབས་ཤིག་དེ་རིང་ན་ཕར་ལ་ངས་བཏང་ངང་མི་བཏང་། ད་ངས་ཆང་ངང་བཅོད་མི་ཟེར། ཨ་མ་ལེ། པ་བུ་མོ་མ་སོགས་མ་སོགས་ཟེར། ཨོ་ཅི་དུང་ཅི། ཨི་རེ་ཏྲ་བོ་ངེས་པོ་མི་སྲིད་པ་རུ་ཤི། ཨ་མ་ལེ། ཨ་མ་ལེ་ངས་སྐྱིད་ཟ་ཨ་མ་ལེ། ང་ཏི་ཁྱིམ་མཚེས་སི་ལ་མོ་ནང་ཡང་སྐྱིད་མེད་ད་ལེ། ཁོང་གཉིས་ཀ་ནི་ཤུ་པ་པ་ཆ་ན་རྒྱ་གར་ལ་སི་ལ་ཆ་ཟེར་འདུག་ལེ་ལེ་ངའང་པ་ཆ་ན་ཆ་ཨ་མ་ལེ་ངའང་། ཨ་ཅང་པ་ཤི་ཆ་ད། པ་སྟེ་ཅང་ཆ་ཆོ་འདི་སྐྱིད། རིག་པ་རང་རྒྱལ་ལ་སོང་སྟེ། བུ་མོ་རང་གཉིས་ཀ་ཤུ་པའི་རྒྱུགས་མཐར་སྐྱེལ་ཆ་ནང་རྒན་ལ་སིལ་ཅེས་སི་བསམ་པ་མ་བཏང་ང་མེད་ཅོ་གུན། འཛིན་གྲྭ་མཐོན་པོ་སིལ་ཅེས་སི་ཉི་ལམ་མ་སྟ། རང་ནང་རང་ཐག་བཅད་དེ་འདུག་ཤིག་ཁྱོ་ཞ་གཉིས་ཀྱི་ཡོན་ཏན་ནི་ཕི་ཡ་འགྲོ་སོང་པེ་ནེ་ལྡན་ཅེས་པོ་དཀགས་པོ་ནོག་ཨ་མེ་ཤོག་ཨ་པ་ལེ་བདེན་པ་ན་སོག་པོ་ཡོད་པིན་ཨ་མ་ལེ། ག་ཟུག་ཞིག་ཡོད་པིན། ང་ཡང་གཉིས་ཀ་ཤོད་དང་། ཨ་པ་ལེ་རྩོག་པོ་མེད་པིན། ཨ་པ་ལེ་རང་བཞིན་ནི་རྒྱལ་ལ་ཡོད་པིན། ཁྱོ་ཞ་གཉིས་ཀ་མ་ཡ་ཤ་ཅོད་པིན། མའང་ཡ་ཤ་ཅོད་པིན། ཨིན་ནའང་ཆང་པོ་ཇུ་མེད་པིན། ང་ཏང་ཚང་ཀའི་བསོད་བདེ་མེད་ཟེར་ནའང་ལན་ཆགས་ཟེར་ནའང་གྲོགས་ངན་པ་རིག་ནང་ཐུག་སྟེ་ཆང་ཐུག་ཅེས་སི་ལོབས་ངན་པོ་ལོབས། ཡང་ནམ་ནམ་ཆང་འཐུང་ང་འཛིང་མོ་བཏང་པིན། འཛིང་མོ་རྒྱ་སེན་རྒྱ་སེན་ནང་སོང་། ཞག་ཞིག་ཅིག་ཞག་ཞིག་ང་ཞ་གཉིས་ཀ་བེ་ཌལ་སོང་། སྤལ་ཚང་། ཝ། འདུག་ཁམས་བཟང་ཡིན་ནས། ཅི་ནོ། ནོ་རང་སྔོན་མ་ཅི་ཡ་ཞག་ཅིག་ཆུ་ཊི་ཡ་འདུག་སང་། གང་བོ་ཤེས་སོང་པིན། འདུག་འདུག་ཡ་དེ་ནི་གང་བོ་ཤེས་ལེབ། ད་མ་སྐྱིད་པོ་རག་སྤལ་ཚང་། ཡིན་ན་ཞག་ཞུ་བོ། ངའི་མི་ཚེ་ཚང་མའི་སང་རིན་ཅན། ཚང་མའི་སང་རྩ་ཅན་དུས་སུ་གྱུར། ད་འགྱོད་དེ་ཤེས་རག་དེ་རིང་ཚུགས་པའི་མི་ཚེ་བོ་གོར་ལ་བཏང་སྟོག་ད་ང་བཟོ་ལྟའི་མིག་པས། མི་ཚེ་རིན་ཐང་བོ་བཟོ་ལྟའི་ཧ་གོ། ད་ལན་དབང་འདུས་ཅང་ང་སྤེ་ར་མ་མང་པོ་བཤད་རྒྱུ་ཡོད་དེ་འདུག་ཡང་དག་ས་བཤད་དེ་ཚར་ཅེས་ཟིན་ཅེས་མི་རུག་ད་ལྟ་ཉིས་ཀ་བར་ལ་སོང་སྟེ་རམ་ཅིག་འཐུང་ཅིག་ཏལ་བཅོས་ཏེ་བཤད་ད་ལ། སྤལ་ཚང་། ངས་ཆང་རམ་ཚང་མ་བཅད་དེ། དེ་སྟོན་མོ་བོ་ཤི་ཤི་ཚུགས་པ་ངས་ཁེ་ཀ་མི་རག་བསམ་སྟེ། ཡང་ངས་ཕག་སུབ་ཟ་ཅེས་སང་སྤངས་ཏེ། དྲང་པོ་ཟེར་ན། ད་ང་མི་རྒྱལ་ལ་ཞིག་གྱུར་ཏེ། བ་ཞག་བཅུ་ན་ཨི་ཙམ་འགྱུར་བ་ཆེན་མོ་ཞིག་སུས་ཅི་ཅོས་བཏང་ནོ། སུས་རྫུ་འཕྲུལ་ཅིག་སྟན་བཏང་། འོ་ན་ཞག་བཅུ་བས་ན་རྫུ་འཕྲུལ་སང་དྲག་གྱུར་པ་སྤལ་ཚང་། ང་བི་པ་ས་ནི་སྒོམ་རྒྱབ་པ་སོང་། བི་པ་ས་ན། སྤལ་ཚང་། སངས་རྒྱས་བཅོམ་ལྡན་འདས་སི་གསུང་ཟབ་མོ་ཀུན་ང་བཟོ་སྟེ་ཧ་གོ། ཨི་གསུང་ཟབ་མོ་ཀུན་ཧ་གོ་སྟེ་སྟིང་ནང་ཡང་ང་ཆང་འཐུང་ན། ཕག་སུབ་ཟ་ན། སེམས་ངན་ནི་ལས་ཀུན་ཅོ་ན། ངའི་སང་སིང་ཚར་ཅིག་ཨི་འཛམ་བུ་གླིང་ཀ་ཡང་སུ་གྱུར་ཡིན། སྤལ་ཚང་རང་ལ་མི་ཀ་ཁྱེར་ཉན་ན། ངའི་སྡིག་ལས་ཅོ་མཁན་ཀུན་ནང་ཙ་པིག་བཤགས་སྡོམ་ཆ་ཅེ་རག་ངའི་མཛའ་བོ་ཇུ་ཇུ། ད་ལན་ངའི་ཁ་ཉོན། སྒོམ་རྒྱབ་པ་ལ་ཆ་ཅེས་ཤོས། ངའི་མཛའ་བོ་ཇུ་ཇུ། བི་པ་ས་ནི་སྒོམ་རྒྱབ་པ་ལ་ཆ་ཅེས་ཤོས། ཇུ་ཇུ། སྐལ་བཟང་། ཝ། དབང་འདུས། བཀྲ་ཤིས་བདེ་ལེགས་སྐལ་བཟང་། ཀྲིག་དབང་འདུས། བཀྲ་ཤིས་བདེ་ལེགས། ཐུགས་རྗེ་ཆེ་དབང་འདུས། ང་ཡི་ཙོགས་ལམ་སྟན་ཅེས་པ། ཐུགས་རྗེ་ཆེ། གོམ་རྒྱལ་ལ་ལུས་ཏེ་འགྲོ། སྐལ་བཟང་རང་ངི་སེམས་སི་ནང་འགྱུར་བ་རྒྱལ་ལ་ཡོངས་ཏེ་འགྲོ། འགྲིག་གི་སྐལ་བཟང་། འགྲིག་ཟེར་ཏེ། འགྲིག་ཟེར་ཏེ་འགྲིག་གི། ཡ་འགྲིག་པ་ང་ཧ་གོ། འགྲིག་ཟེར་ཏེ། འགྲིག་པ་ང་ཧ་གོ། འགྲིག་པ། འགྲིག་པ་འགྲིག་པ། དབང་འདུས། ངའི་སེམས་སྡུག་ཁོང་ཁྲོ་གུན་ཡང་མོ་སོང་དབང་འདུས། དེ་ནང་ནས་ངའི་མི་ཚེ་འཕྲོ་བརླག་ག་བཏང་མཁན་ནི་དེ་སྟོན་མོ་ཆང་པོ་བཅད་ཉན། ཆང་པོ་བཅད་ཉན་དབང་འདུས། ང་ཧ་གོ་བ་སྐལ་བཟང་། ང་ཧ་གོ། མ་ངུ་ནང་འདྲ། ཡ་ཁྲོལ། ཡ་ཟེར་རང་ཅི་ཟེར་ཅེས་ཟེར། ཡ་སྐལ་བཟང་། ནང་ཁང་པའི་ནང་ང་ལོག་སྟེ་ཆ་ཅེས་ཞུས། གྲོགས་ཞིག་མ་དེ་མདུན་ལ། ཕྲུ་གུ་ནི་མདུན་ལ། ད་ལོག་སྟེ་ཆ་ཅེས་ཞུས་སྐལ་བཟང་། སྐལ་བཟང་རང་ནོར་འཁྲུལ་གུན་ནི་བཞག་སྟེ། སྡིག་པ་རིག་ཨ་མ་ཕྲུ་གུ་ཚང་ཀ་ཀ་ཟུག་ཀ་ཟུག་གནས་ལུགས་སྐྱོ་མོ་རིག་མཐོང་སྟེ་མེད་འགྲོ། ཤགས་པ་ཟུམ་མང་ཨ་མ་ཕྲུ་གུ་ཚང་ཀའི་ཀ་ནེ་ཅང་མི་ཆ། རང་ངི་ཞིད་མ་དེ་ཀ་ནེ་ཤགས་པ་ཟུམ་མ་ལ་ཅི་ཡོད། ཅང་མི་ཆ། ད་རུང་ཁོང་ཚང་ཀ་ལ་ནགས་བར་དོ་ལྟ་ནི་འཇིགས་མ་འདུག། ངའི་སྤེ་ར་ཉོན་སྐལ་བཟང་། ཉོན། ཁང་པ་ལོག་སྟེ་ཆ་ཅེས་ཞུས། ཆ་ཅེས་ཞུས། ཉན་ཅེས་མི་རག་དབང་འདུས། ཁང་པ་ལོག་སྟེ་ཆ་ཅེས་པོ་མ་ནེ་ཉན་ཅེས་མི་རག། ད་ང་རང་ཞི་མ་དང་ཕྲུ་གུ་གུན་ལ་གདོང་སྟན་ཅེས་སི་ཧམ་པ་མི་རག་དབང་འདུས། ཧམ་པ་མི་རག། ཀར་གདོང་པོ་ཁུར་ཏེ་ཁོང་ཚང་གི་མདུན་ལ་ཆེན། ཨ་ཡེ་སྡིག་པ་རིག། ཨ་མ་ཕྲུ་གུ་ཚང་ཀ་ལ་འཛིང་མོ་བཏང་བ་མ་ཚད། དེ་ཅན་ལ་ངས་ཐུང་ངང་བཏུངས་སོང་། སྡིག་པ་རིག་ཕྲུ་གུ་གཉིས་ཀ་བུ་མོ་གཉིས་ཀ་ལྟོ་ཚོད་ཚོགས་གྱུར། ཙམ་ཞིག་ནགས་བར་དོ་མཐོང་དེ་མེད་འགྲོ། དེ་ཀ་ནན་མ། ངའི་མི་ཚེ་ཡོང་སྒོ་བོ་ང་རང་གཅིག་པོའི་གྲོད་པའི་ནང་བཏང་སོང་འདུག། ང་རང་གཅིག་པོའི་གྲོད་པའི་ནང་བཏང་སོང་། ལག་པའི་ཁ་པེ་ནེ་གཅིག་གཅིག་ཁུར་རྒྱུ་མེད་ཀྱག། ཁར་གདོང་པོ་ཁུར་ཏེ་ལོག་ཏེ་ཆེན། ད་ཤི་གི་མ། མན་མན་དབང་འདུས། ང་ལོག་སྟེ་མི་ཆ། ཨ་མ་ཕྲུ་གུ་ཚང་ཀ་ད་ང་བརྗེད་དང་མེད་འགྲོ། ཨི་ཏུང་མེད་འགྲོ། ངའི་ཁ་རེ་བའང་ཆོད་དེ་མེད་འགྲོ། སྐལ་བཟང་། སྐལ་བཟང་། ཅང་སྟོ་མ་ནོག། ཅང་སྟོ་མ་ནོག། འགྲིག་ག་ནོག། ཅི་ཚང་མ་འགྲིག་ག་ནོག། ང་བས་ཀྱི་འདུག། ང་ཆེ་ནེ། རྒྱལ་རྒྱལ། སྐལ་བཟང་རང་ཀུ་ལེ་ཡོང་ངེ། ང་ཨི་ཀ་ཙ་པིག་འདུག། ཡ་ཡ། བདེ་ཆེན། བདེ་ཆེན་སྤེ་ར་ཉོན་ནང་། ཙ་པིག་ཤིང་སང་བདེ་ཆེན། ཉོན་ནང་བདེ་ཆེན། དེ་རིང་ང་བདེ་ཆེན་རང་ནང་མིང་ནང་ཐུག་ག་ཡོངས་ཏེན། ཡང་ཐུག་ཅེས་སི་སྐབས་ཤིག་ཐོབ་ཨིན་ན་མི་ཐོབ། ལས་མ་ཁག་ཅན་ཅིག་ཡོད། ཇུ་ཇུ་བདེ་ཆེན། ཇུ་ཇུ་ཧྲོ་མ་ཅོ་ཨ། ངའི་སྤེ་ར་ཉོན། ད་ཐུག་སྟེ་ཅི་ཟེར་རྒྱུ་ཡོད། ནང་ཚང་པོ་སང་ཆང་པོ་ཁག་ཆེ་བཅོས་ཏེ། ང་ཞ་ཨ་མ་ཕྲུ་གུ་ཚང་ཀ་རྒྱབ་བ་སྐྱུར་ཏེ། སྤལ་བཟང་རང་ལོ་མང་པོའི་སྔན་ལ་ང་ཞ་ཕངས་ཏེ་སོང་སྟེ། ད་ཡང་ཅི་ཟེར་ཅེས་ཡོད། ཅི་ཟེར་ཅེས་ཡོད། ང་ཏང་ཨིས་ཀའི་བར་ལ་གྲོགས་ཞིག་མ་དེ་འབྲེལ་བ་མ་ལུས་ནང་། ཕྲ་ཕྲུ་གུའི་ཕ་མ་ཡིན་ཁན་ནི་འབྲེལ་ཞིག་ཡོད་དེ་ཡིན་ནོག་པ་བདེ་ཆེན། ཅི་ནག་ཞིག་གདོང་དེ་ནང་ཙམ་ཞིག་སྡུག་བསྔལ་ནང་དེ་ཚང་མ་བརྗེད་དེ་མེད་པིན། ང་ཡང་དེ་ཚང་མའི་ཁྲག་རླུང་ཚང་མ་ལངས་ལ་ཡོང་མི་དགོས་ལ་ངའི་མདུན་ལ་ཅི་ཡ་ཡོངས་པིན། ཅི་ཡ་ཡོངས་པིན། ཇུ་ཇུ་སྤལ་བཟང་། ཇུ་ཇུ། ཁམས་པ་འགྲུལ་སྤལ་བཟང་། ཁམས་པ་འགྲུལ། མཇུག་མ་ཅང་མེད་ཅང་། ལོགས། ལོགས། ང་དེ་རིང་བདེ་ཆེན་རང་ཨི་བོ་སྟ་ད་ལ་ཡོངས་པིན། ངའི་བེང་ངི་པཱས་བུག་པིན། པིན་ཆེན་ནི་པེ་ནེ་ལག་དགུ་ཙམ་ཞིག་ཡོད། བདེ་ཆེན་རང་མིང་ངི་ཀ་བསྒྱུར་ཏེ་ཡོད། ཕྲུ་གུ་གཉིས་ཀ་རྐྱང་ལ་སེལ་ཆུག། མི་དགོས། ང་པེ་ནེ་མི་དགོས། དེ་རིང་ཚུགས་པ་པེ་ནེ་མེད་པ་འདུག་སྤིན། ད་རུང་ང་པེ་ནེ་མེད་པ་འདུག་ཉན་ཅེས་རག། ཨིན་ནའང་། ཨིན་ནའང་བུ་མོ་གཉིས་ཀ་ལ་དན་ཏེ་བག་རན་ཆ་གི་ཡོད། ཐོ་རེ་ཞིག་བག་མེ་ག་ཀྲི་ཁན་ཅིག་ཡོངས་ཏང་ན། ང་གཅིག་པོ་ཅི་ཅོས་ཏེ་མགོ་ཏོན་ཏང་། ད་ཁྱོད་ཡ་ཚང་ཀའི་ཤག་སྡོམ་ཆ་ནང་ཅི་ཆ་ནང་། ཨི་པིན་ཆེན་ནི་པེ་ནེ་འོ་མ་ནེ་ངའི་ལག་ག་ཡང་ཅང་གང་མེད། ན་མི་ཆ་ཅེས་པོ་ཐག་བཅད་དེ་ན། སྤལ་བཟང་རང་ངི་པེ་ནེའང་མི་དགོས། ང་ཞ་ཨ་མ་ཕྲུ་གུ་ཚང་ཀ་ཀ་སུང་མི་ཚེ་ཕུད་ནང་ཕུད། ཨི་པཱས་བུག་པང་གོ་ས་ངི་ཁྱེར། བདེ་ཆེན། ཕྲུ་གུ་གཉིས་ཀའི་ཤ་ཟེར་རད། ཕྲུ་གུ་གཉིས་ཀ་ད་རུང་ཙམ་ཞིག་སིལ་ཡིན་ཟེར་ནང་སིལ་བཅུག། པེ་ནེ་ང་ད་རུང་ག་ལེན་འདུག། སྤལ་བཟང་། ཇུ་ལེ། ཇུ་ལེ། ཅོ་ཅོ་གཉིས་ཀ་སུ་ཡིན། ང་མ་ཤེས་པ། སྦྱིན་བདག་ཅོས་ཏེ་ལྟོས་སང་། ཤེས་ཤེས་པ། བདེན་པ་རང་མ་ཤེས་སོང་འདུག། སུ་ཡིན་གྱི་ཅན་གཉིས་ཀ། ཅི། བ་སྤལ་བཟང་རང་ངི་བུ་མོ་གཉིས་ཀ་ཡང་ཅན་ནང་འདི་སྐྱིད། སྡིག་པ་རིག་ག། སྤལ་བཟང་། སྤལ་བཟང་རི་ཀ་ང་ཅང་ཤོ་ཁྲག་རླུང་མེད། ཧྲུག་ཅི་ཡང་མེད། འགྲོ་སྤལ་བཟང་། ང་ཞ་ཨ་མ་ཕྲུ་གུ་ཚང་ཀ་སྤལ་བཟང་རང་བོ་ད་ཡོངས་ཏེན། ཨ་བ་ལེ། ངའི་ཨ་བ་ལེ་རང་བོ་ད་ཡོངས་པིན། སྐྱོད་དང་ཨ་བ་ལེ། ཇུ་ཇུ་བ་བ་ལེ།